ڪڍو ڪڍو مان دير نه ڪيو همت ڪيو. ਇਹ ਕਿਉਂਕਿ ਹੁਣ ਗਰੁੱਪ ਵਿੱਚ ਭੇਜਾਂਗੇ ਨਾ, ਇੱਕ ਵਾਰੀ ਅੱਗੇ ਵੀ ਦੱਸਣਾ ਹੀ ਦੱਸਣਾ, ਤੇ ਤਾਂ ਮੈਂ ਕਿਹਾ ਵੀ ਇੱਕ ਵਾਰੀ।